ဒီမိုကရေစီဆိုစွာ ပြည်သူတိက အုပ်ချုပ်ခွင့်လို့ အဓိပ္ပါယ်ရပါရေ။ ယင်းတောနန့် ဒီမိုကရေစီစနစ် ကျင့်သုံးရေ နိုင်ငံတိမှာ လွတ်လပ် တရားမျှတရေ ရွေးကောက်ပွဲတိ ကျင်းပပနာ အစိုးရကို ပြည်သူလူထုဆန္ဒနန့် ရွေးချယ်တင်မြှောက်ကတ်ပါရေ။ ယပြီးကေ နိုင်ငံသားအခွင့်အရေးတိနန့် လူနည်းစုအခွင့်အရေးတိကို အာမခံပီးနိုင်ရေ ဥပဒေတိကိုလေ့ အစိုးရတိက အလွယ်တကူ မပယ်ဖျက်နိုင်အောင် အခြေခံဥပဒေမှာ ထည့်သွင်းပနာ ပြဋ္ဌာန်းကတ်ပါရေ။ ယင်းပိုင်မျိုး ရွေးကောက်ပွဲတိမှာ ပါဝင်မဲပီးစွာ ဥပဒေအရ မိမိရို့ ရဟိန်းထားရေ အခွင့်အရေးတိကို ကာကွယ်နိုင်စွာက ဒီမိုကရေစီနိုင်ငံမှာ တွေ့ရရေ နိုင်ငံသားအခွင့်အရေးတိ ဖြစ်ပါရေ။ ယကေလေ့ အနှစ်သာရပြည့်ဝရေ ဒီမိုကရေစီစနစ် ဖြစ်ဖို့ဆိုကေတော့ နိုင်ငံသားတိကိုယ်တိုင်က ဒီမိုကရေစီတန်ဖိုးတိကို နားလည်လက်ခံဖို့နန့် ဒီမိုကရေစီအလေ့အထတိကို မိမိရို့နန့်သက်ဆိုင်ရေ လူမှုအသိုင်းအဝိုင်းထဲမှာ ကိုယ်တိုင်လက်တွေ့ ကျင့်သုံးနီဖို့လေ့ လိုအပ်ပါရေ။ ယင်းပိုင်ဆောင်ရွက်စွာက ဒီမိုကရေစီအလေ့အထတိကို ပြည်သူလူထုကြားမှာ ပျိုးထောင်နိုင်ပနာ ဒီမိုကရေစီစနစ် ရှင်သန်အားကောင်းအောင် ဆောင်ရွက်နိုင်ဖို့ ဖြစ်ပါရေ။ ဒီမိုကရေစီစနစ် အခြေခံအလေ့အထတိကို မိမိရို့ပတ်ဝန်းကျင်မှာ ကျင့်သုံးချင်ရေဆိုကေ လုပ်ဆောင်နိုင်ရေ နည်းလမ်းတိ ဟိပါရေ။ ဒီမိုကရေစီမဟုတ်သေးရေ နိုင်ငံတိမှာတောင် ပြည်သူတိက မိမိရို့လူမှုပတ်ဝန်းကျင်ထဲမှာ ဒီမိုကရေစီအလေ့အထတိကို ပြုမူနိုင်ပါရေ။ ဒီမိုကရေစီအလေ့အထဆိုစွာ လူထုအကျိုးစီးပွားနန့် သက်ဆိုင်ရေ ကိစ္စရပ်တိကို ဆောင်ရွက်စွာ၊ တနည်းအားဖြင့် ပြောရကေ ပြဿနာတိကို စုပေါင်းဖြေရှင်းရေအခါ လိုက်နာကျင့်သုံးရဖို့ မူတိ ဖြစ်ပါရေ။ တယောက်နန့်တယောက်ကြား မတူညီရေ အကျိုးစီးပွားတိကို နားလည်လက်ခံနိုင်စွာ၊ သက်ဆိုင်ရာ လူ့အဖွဲ့အစည်း ဘုံအကျိုးစီးပွားအတွက် ဆွေးနွေးညှိနှိုင်းစွာနန့် အပေးအယူလုပ်စွာ၊ အများသဘောတူ ဆုံးဖြတ်ချက်ချစွာ စရေအချက်တိစွာ ဒီမိုကရေစီစနစ်မှာ ဟိရေ အခြေခံအလေ့အထတိ ဖြစ်ပါရေ။ ပထမဆုံးအနေနန့် လူအများနန့်သက်ဆိုင်ရေ ကိစ္စရပ်တိကို အကောင်အထည်ဖော်ရေခါ ဖြစ်စေ၊ ရပ်ရွာနန့်သက်ဆိုင်ရေ ပြဿနာတိကို ဖြေရှင်းရေခါ ဖြစ်စေ၊ သက်ဆိုင်ရေ လူအားလုံး သိခွင့်ရအောင် ဆောင်ရွက်ရဖို့ ဖြစ်ပြီးကေ ရဟိလာဖို့ အကျိုးစားတိကိုလေ့ လူအများသိအောင် ချပြရဖို့ ဖြစ်ပါရေ။ ဒုတိယအနေနန့် လူထုတွေ့ဆုံပွဲနန့် အစည်းအဝေးတိကနေတဆင့် သက်ဆိုင်သူအားလုံးမှာ ဟိရေ အကျိုးစီးပွားတိကို မထိခိုက်အောင်၊ တနည်းပြောရကေ ထိခိုက်မှု နည်းနိုင်သမျှ နည်းအောင် ဆွေးနွေးညှိနှိုင်း အဖြေရှာဖို့ လိုအပ်ပါရေ။ သက်ဆိုင်သူတိအနေနန့် မိမိရို့မှာ ဟိရေ မတူညီရေ အကျိုးစီးပွားတိအရ ဖြစ်ပေါ်လာဖို့ စိုးရိမ်မှုတိနန့် မလိုလားမှုတိကို တင်ပြတောင်းဆိုခွင့်နန့် ဘုံအကျိုးစီးပွားအတွက် အပေးအယူလုပ်စွာတိနန့် ညှိနှိုင်းတိုင်ပင်စွာတိကိုလေ့ ဆောင်ရွက်ဖို့ လိုအပ်ပါရေ။ နောက်ဆုံးအနေနန့်ကတော့ကေ ဆုံးဖြတ်ချက်ချရေခါ သက်ဆိုင်သူအားလုံး ပါဝင်ဆုံးဖြတ်ခွင့် ရဟိရဖို့ ဖြစ်ပါရေ။ ဆွေးနွေးညှိနှိုင်းမှုတိကနေတဆင့် ဘုံသဘောတူညီမှုနန့် ဆောင်ရွက်စွာ၊ တနည်းပြောရကေ လူအများစုဆန္ဒအတိုင်း လုပ်စွာ၊ ရွေးကောက်ပွဲတိနန့် ပြည်သူ့ဆန္ဒခံယူပွဲတိကတဆင့် ဆုံးဖြတ်ချက်ချစွာတိစွာ ဒီမိုကရေစီနည်းလမ်းကျရေ လုပ်ငန်းစဉ်တိ ဖြစ်ပါရေ။ ယင်းချင့်အပြင် ဒီမိုကရေစီအလေ့အထတိကို ကျင့်သုံးရေအခါမှာလေ့ လူမျိုး၊ ကိုးကွယ်ရေဘာသာ၊ ဘာသာစကား၊ အသားအရောင်၊ ကျားမဖြစ်တည်မှု၊ လိင်စိတ်ခံယူမှု စရေအချက်တိအပေါ် အခြေခံပနာ ခွဲခြားဆက်ဆံစွာ၊ ပါဝင်ခွင့်မပီးဘဲ ချန်ထားစွာမျိုးတိနန့် လူတယောက်ချင်းစီမှာ ဟိရေ အခြေခံအခွင့်အရေးတိ ရပိုင်ခွင့်တိကို ကန့်သတ်ပိတ်ပင်စွာမျိုးတိ မလုပ်ဖို့ လိုအပ်ပါရေ။ အခု ပြောပြခရေ ဒီမိုကရေစီအလေ့အထတိစွာ နိုင်ငံတခုမှာ ဟိရေ အုပ်ချုပ်ရေးစနစ်တခုအနေနန့်တောင်မက မိမိရို့ပတ်ဝန်းကျင် လူမှုအသိုင်းအဝိုင်းထဲက နေ့စဉ်ဘဝမှာပါ လက်တွေ့ကျင့်သုံးနိုင်ရေ အချက်တိ ဖြစ်ပါရေ။